ມື້ວານນີ້ຄືໄດ້ນັ່ງໃກ້ຜູ້ສາວແດ່ວ່າ ຄືໄດ້ຊູນແດ່ຈັກໜ່ອຍ. ເຫັນຊູນຢູ່ໄດ໋ມື້ວານນີ້ ເຮົາເຫັນໄດ໋. ຊູນນີ້ແຫຼະ. ເຫັນຊູນກັນຢູ່ໄດ໋ມື້ວານນີ້ນະ. ວ່າ ໂອ້ ວ່າມື້ນີ້ເພິ່ນໄດ້ນັ່ງໃກ້ຄັກແລ້ວເດີວ່າ ມື້ນັ້ນຈະວ່ານັ່ງຫ່າງອີ່ຫຼີ. ໃກ້ບໍ່ໃກ້ ຈົນວ່າເຮົາຫົວເຂົ່າເຮົາຈົນຕຶງຕີນເຮົາ. ບໍ່ ຫົວເຂົ່າເຈົ້າຈົນໂດນເຕັງຕີນລາວ. ມັນເຕັງຕີນ ລາວບໍ່ໄດ້ຂະຫຍັບອອກຫວາ? ບໍ່ໄດ້ຫຍັບເລີຍ ເຊີຍເລີຍ ເຊີຍເລີຍ. ເຊີຍແລ້ວເນາະ ເຮັດແບບບໍ່ຮູ້ແລ້ວເນາະ. ສະບາຍດີ ສະບາຍດີ. ສະບາຍດີ ສະບາຍດີຍາມເຊົ້າພີ່ນ້ອງ ມາ ມາ. ເຈົ້າ ເຈົ້າ. ແຊບນຳກັນ. ໂອ້ຍ ຊຸບເຫັດບົດພີ່ນ້ອງ. ເຕັມຖ້ວຍບັກໃຫຍ່ ກຳລັງຫຼັ່ງດຳພີ່ນ້ອງ. ມານ ມາກັບພໍ່ໃຫຍ່ມີເມື່ອວານນີ້. ເຈົ້າ ເຈົ້າ ເຈົ້າ. ໄປເກັບໝາກຖົ່ວພໍເຫັດ ເລີຍວ່າກິນບໍ່ໝົດ ແຕ່ວານນີ້ໜຶ້ງໄວ້ພີ່ນ້ອງ. ໜຶ້ງໄວ້ກໍເລີຍຊຸບກິນຕໍ່ມື້ນີ້. ມື້ຄືນນີ້ເພິ່ນມານອນນຳເລີຍ ມາແຕ່ຫາຜູ້ສາວຄ່ຳຄືເກົ່າ. ມາກິນ ກິນ. ໂອ້ຍ ເຈົ້າ ເຂົ້າໃໝ່. ເຂົ້າ ບໍ່ໄດ້ຊອຍແລ້ວນີ້ນະ ເອົາເປັນອັນນັ້ນເລີຍ ເປັນດອກ ເປັນດອກເລີຍ. ເຮົາມັກສະໄຕນີ້ ເປັນໃບໂລດ ເປັນດອກເລີຍ ຄຳໃຫຍ່ໆເລີຍ. ເອົາ ຄຳໃຫຍ່ໆເລີຍພີ່ນ້ອງ. ເຫັດບົດ ຊຸບເຫັດບົດມື້ນີ້ ມື້ວານນີ້ແກງ ມື້ນີ້ຊຸບ ປ່ຽນເມນູເນາະ. ໂອ້ຍ ເຈົ້າ. ເຂົ້າໃໝ່. ເປັນໃດ? ພໍດີບໍ່? ພໍດີ ພໍດີ ຄືວ່າເຄັມພໍດີລູກ ຄືຄັກ. ດອກໃຫຍ່ຄັກເນາະ. ພໍດີຫຍ້ຳຄັກນີ້ ກຶບໆເນາະ. ແມ່ນແລ້ວ ແຊບພີ່ນ້ອງ. ເຈົ້າ ເຈົ້າ. ຄັກ. ນ້ຳມາຄືເກົ່າ. ຊອຍເຮົາບໍ່ມັກນະ. ເຮົາເຮັດເປັນ ແມ່ນ ເປັນດອກນີ້. ເຂົ້າມັນອ່ອນຄັກເນາະ. ອ່ອນຄັກເອີຍ ເຂົ້າໃໝ່ເນາະ. ອ່ອນຄັກ. ມັນລະເຂົ້າກັນຄັກເນາະ. ເປັນຈັ່ງໃດ? ເປັນຈັ່ງໃດເມື່ອຄືນນີ້ນອນໄດ້ຝັນຫຍັງບໍ່? ບໍ່. ເອົາແລ້ວ ບໍ່ໄດ້ຝັນເຫັນຜູ້ຊາຍຜູ້ສາວເລີຍແຕ່? ບໍ່. ປ້າວ. ມັນຈະເປັນຕາໄດ້ຢູ່ບໍ່? ຮະ? ຈັ່ງຫວະ. ນອນຮອດບໍ່ຝັນ ມັນຈະເປັນຕາໄດ້ຢູ່ບໍ່? ມັນກໍຍັງບໍ່ໝັ້ນໃຈປານໃດແລ້ວ. ບໍ່ໝັ້ນໃຈປານໃດບໍ່? ບໍ່ໝັ້ນໃຈຈັ່ງໃດ ຜູ້ສາວຄືເວົ້າຄັກແທ້? ວ່າລະເປັນຕາໄດ້ແທ້. ມັນບໍ່ໄດ້ບ່ອນວ່າເຮົາບໍ່ມີແລ້ວ. ຂອງລາວເວົ້າ ມັນບໍ່ ມັນຊິບໍ່ໄວຕົງວ່າສິນສອດນີ້ບໍ່? ອັນນັ້ນແຫຼະຈັ່ງວ່າ ເຮົາພັດບໍ່ມີບາດນີ້. ທາງຢາກໄດ້ກໍຢາກໄດ້ຫັ້ນແຫຼະ. ທາງມັກຫັ້ນມັກຢູ່ແລ້ວ. ຫັ້ນມັນນີ້ນະ ກໍຫັ້ນເບິ່ງກັນນະ ເບິ່ງເຮົາແດ່ ເບິ່ງວ່າ ທາງມັກນີ້ມັກເຕັມຮ້ອຍ. ມັກ ແຕ່ວ່າໄດ້ຍິນຊິ ອັນນີ້ຄ່າສິນສອດແລ້ວຫງາຍທ້ອງເນາະ. ເຈົ້າ ເຈົ້າ. ຟັງເວົ້ານີ້ແມ່ໃຫຍ່ຫ່ຽວນີ້ ບໍ່ແມ່ນທຳມະດາເນາະ. ມັນບໍ່ແມ່ນທຳມະດາ. ຄັນວ່າຄວາຍກໍເປັນສອງໂຕພຸ້ນ. ປາດໂທ້ ຄວາຍສອງໂຕ ແລ້ວຄວາຍຈະວ່າໂຕໜຶ່ງຈັກໝື່ນຄູ່ມື້ນີ້. ສອງສາມໝື່ນນະຄວາຍນະ. ໂອ້ໂທ້ ແມ່ນຄືງົວໄດ້ໂຕລະໝື່ນເນາະ. ແມ່ນນະ ຄວາຍໂຕ 30,000 ຕ່ຳສຸດແລ້ວໄດ້ 30,000 20,000 ນີ້ຄວາຍນ້ອຍ. ແມ່ນແທ້. ຄວາຍເຖົ້າກໍ ມັນສອງໂຕຕົກ 60,000 ແລ້ວ. ເອົ້າ. ລາຄາສິນສອດຄ່າຫົວຄ່າຫາງເອງ. ຈະວ່າເທົ່າໃດ? ກໍຈັກມັນຊິໜ້ອຍຊິຫຼາຍນັ້ນກໍໄດ້ເນາະ. ໝູໝາເປັດໄກ່ອີກ. ໂອ້ຍ ຄົບເບິດນະ. ຖ້ວຍ 15 ໃບ ໄກ່ 15 ໂຕ ຄືເພິ່ນວ່າຫັ້ນ. ແມ່ນແລ້ວ. ລ້ຽວມາພີ້ ຢ່າລ້ຽວໄປພຸ້ນ ເວົ້າໄປລ້ຽວໄປພຸ້ນ ມາຫາ ລ້ຽວມາຫາເຮົາກໍໄດ້. ເຈົ້າ ເຈົ້າ. ເວົ້າໄປລ້ຽວໄປບ່ອນອື່ນບໍ່? ລ້ຽວເບິ່ງກັນແດ່ ລ້ຽວໄປເບິ່ງບ່ອນອື່ນ. ມາ ບໍ່ ໄກ່ມັນເຫັນຫຍັງ. ລາວເວົ້າແພງ ບາງທີລາວເວົ້າເພື່ອເຮົາຕໍ່ ບໍ່? ລອງມາຟັງເບິ່ງກ່ອນ. ຄຸຍໄປເລື້ອຍ ໆ ເວົ້າໄປເລື້ອຍໆ ຈົນຮອດມື້ມັນຊິຕົກລົງເນາະ. ເຈົ້າ. ຕາມເຮົາເບິ່ງຜູ້ສາວນີ້ ອັນວ່າມັກເຕັມຮ້ອຍ. ກໍເຮົາວ່າຜູ້ສາວມັກ ເຮົາເບິ່ງເຂົາບາດເວົ້າບາດຈາເຮົາ. ແມ່ນແລ້ວ. ເວົ້າດີ ເວົ້າຫົວ ພູດຕົງ. ໄປເຮືອນນີ້ພູດຕົງ ແລ້ວມັກຄືມັກ ບໍ່ມັກຄືບໍ່ມັກເດ້. ເຈົ້າ. ລາວຈະເວົ້າແບບຈິງຈັງຈິງໃຈເລີຍ ລາວບໍ່ໄດ້ແບບ ລາວຄົນຕົວະບໍ່ເປັນ ເວົ້ານະ ໂອ້ ແບບມັກ ມັກເຂົາວ່າມັກ ແລ້ວວ່າບໍ່ມັກຄືບໍ່ມັກ ແລ້ວວ່າຄັນບໍ່ມັກນີ້ຂ້ອຍຊິໄປ ຂ້ອຍໜ້ອຍດຽວຊິໄປແລ້ວເດ້ ເພິ່ນວ່ານະ. ແມ່ນແຫຼະ. ກິນອີ່ມເນາະ. ສອງຄົນເຮົາກິນບໍ່ເບິດດອກ. ກິນໃຫ້ໝົດ. ມັນເຫຼືອຊ່ຳນີ້ ກິນໃຫ້ໝົດ ກິນໄປເລື້ອຍໆ. ຊຸບເບິດໂລດສົມບູນ. ເອົາໄວ້ໃຫ້ຫຍັງ ດຽວມັນເສຍ. ແຕ່ວານນີ້ພຸ້ນ ມັນຄັກເນາະ. ບາງທີກໍລາວເວົ້າ ຮັກຊຸມື້ ມັນເວົ້າແຕ່ກີ້ໄດ໋ ຄ່າສິນສອດແຕ່ກີ້ມັນແພງ. ບາງທີອາດວ່າຮອດຜູ້ໃຫຍ່ຜູ້ແກ່ເພິ່ນເວົ້າ ບາງທີເພິ່ນລົດໄດ້ກໍມີເນາະ. ເຈົ້າ. ບໍ່ແນ່ຊຸມື້ນະ ມັນປ່ຽນມາແລ້ວ ມັນຫຍັງກໍປ່ຽນມາແລ້ວ. ເບິ່ງຜູ້ສາວນີ້ມັກເລີຍ ຜູ້ສາວນະ ເຮົາເບິ່ງຄັກແລ້ວ. ລາວມັກແຮງນີ້ມັກເຈົ້າ. ລາວເບິ່ງ ເຈົ້າເບິ່ງຄັກເລີຍເດ້ ເບິ່ງແຕ່ຕີນຮອດຫົວ ເບິ່ງຄັກເລີຍເນາະ. ແມ່ໃຫຍ່ຫ່ຽວນີ້ແປກຂະໜາດ ເບິ່ງເຈົ້ານີ້ເບິ່ງຄັກນີ້ ເບິ່ງຕຳໜິໃສ່ກໍເບິ່ງ ເບິ່ງໜ້າເຈົ້າຄັກນີ້ ເຮົາກໍແປກລະເບິ່ງເຈົ້າ ເບິ່ງອີ່ຫຼີລະ. ເວລາຈະຫັນໄປບ່ອນອື່ນ ລາວຈະຫັນໄປເບິ່ງເຈົ້າອະ ເຮົາສັງເກດເບິ່ງຄົນມັກຄົນ ມັນຈະເປັນແບບນີ້ເດ້. ບໍ່ຫັນໄດ້ໜ້າຈ້ອງໜ້າຊິອາຍ. ແມ່ນໆ. ບໍ່ ເມື່ອວານນີ້ຄືນັ່ງ ໄດ້ນັ່ງໃກ້ຜູ້ສາວແດ່ບໍ່ ຄືໄດ້ຊູນແດ່ຈັກໜ້ອຍ. ເຫັນຊູນຢູ່ໄດ໋ເມື່ອວານນີ້ ເຮົາເຫັນໄດ໋. ຊູນແດ່ແຫຼະ. ເຫັນຊູນກັນຢູ່ໄດ໋ເມື່ອວານນີ້ນະ. ບໍ່ ໂອ້ ວ່າມື້ນີ້ເພິ່ນໄດ້ນັ່ງໃກ້ຄັກແລ້ວເດີວ່າ ມື້ນັ້ນຈະວ່ານັ່ງຫ່າງອີ່ຫຼີ. ໃກ້ວ່າໃກ້ ຈົນວ່າເຮົາຫົວເຂົ່າເຮົາຈົນຕຶງຕີນເຮົາ. ບໍ່ ບໍ່ ຫົວເຂົ່າເຈົ້າຈົນໂດນເຕັງຕີນລາວ. ມັນເຕັງຕີນ ລາວບໍ່ໄດ້ຂະຫຍັບອອກຫວາ? ບໍ່ໄດ້ຫຍັບເລີຍ ເຊີຍເລີຍ ເຊີຍເລີຍ. ເຊີຍແລ້ວເນາະ ເຮັດແບບບໍ່ຮູ້ແລ້ວເນາະ. ເຮົາກໍບໍ່ໄດ້ສັງເກດແລ້ວ ກໍນັ່ງໃກ້ອີ່ຫຼີ ຈັ່ງວ່າຈົນວ່າຫົວເຂົ່າເຕັງຕີນລະ ເບິ່ງ ເຕັງຕີນລາວ. ລືມແຊມເອົາແຕ່ວ່າເພີນຕິ. ວ່າລາວຊິຫຍັບອອກກໍບໍ່ໃຫ້ອອກ. ບໍ່ຫຍັບບໍ່? ສະແດງວ່າຢາກສຳຜັດຄວາມອົບອຸ່ນແຫຼະເນາະ. ວ່າອ້າຍຄິງຍັງອຸ່ນຢູ່ຊີ້ແຫຼະເນາະ. ລາວກໍນັ່ງເຊີຍຢູ່. ເຈົ້າກໍເຊີຍຢູ່. ເຮັດບໍ່ຮູ້ເລີຍ. ຢ້ຽມ. ອັນນີ້ຄັ້ງທີສອງນະນີ້ ຖ້າຄັ້ງທີສາມນີ້ຈັກຊິເປັນຈັ່ງໃດບັດນີ້. ຈັ່ງວ່າ າດຈະໄດ້ຈັບມືກໍບໍ່ຮູ້ເດີ ຈັ່ງວ່າ ໄດ້ສາບານກັນຢູ່ ເອີ ສົງໄສໄດ້ສາບານກັນເນາະ ໄດ້ສັນຍາກັນແນ່ໆວ່າ ນັ້ນແຫຼ້ວ ຕໍ່ໄປອາດຈະໄດ້ສັນຍາກັນກັບແມ່ໃຫຍ່ອຽວແນ່ໆວ່າ ຄູ່ນີ້ເຂົ້າກັນຄັກ ແລະ FC ຫຼາຍຄົນກໍພ້ອມເຈົ້າໄດ໋ FC ເຮົາທາງຝັ່ງໄທເພິ່ນວ່າ ໂອ້ ວ່າພໍ່ໃຫຍ່ມີນີ້ເໝາະກັນຄັກ ເພິ່ນວ່າໄດ໋ ເຮົາກໍດີໃຈນຳເພິ່ນວ່າ ເອົາໄວໆເດີພໍ່ໃຫຍ່ມີເດີ ເພິ່ນວ່າ ເອົາໃຫ້ໄດ້ ເອົາໃຫ້ໄດ້ ເພິ່ນວ່າ ດີແລ້ວຊະ ດີແລ້ວ ມີ FC ຊຸກຍູ້ທາງຫຼັງເນາະ ເອີ ມີຜູ້ພ້ອມດີແລ້ວ ດັນໄປເລື້ອຍໆວ່າ FC ເຮົາຫຼາຍຄົນນະ ພ້ອມມາ ເອີ ວ່າພໍ່ໃຫຍ່ມີນີ້ຄັກໆ ເພິ່ນວ່າ ຜູ້ສາວມັກແລ້ວ ເພິ່ນວ່າໄດ໋ ອ້າວ ຄັກເລີຍວ່າ ບໍ່ ເບິ່ງຄັກໆ ເຮົາແມ່ໃຫຍ່ເຊື່ອ ມັກເຈົ້າແຮງເລີຍ ເບິ່ງວ່າລະວ່າ ເຫັນເຈົ້າມາຄັ້ງແລກຫັ້ນ ນຶກວ່າຜູ້ບ່າວໄປຫາຊື້ໝູວ່າ ວ່ານຶກວ່າເຈົ້ານີ້ໄປຫາຊື້ໝູ ວ່າພໍ່ຄ້າຊື້ໝູເນາະ ເຈົ້າ ເຈົ້າ ແທ້ຈິງຫັ້ນແອບໄປເບິ່ງລາວຫັ້ນ ລາວຍັງບໍ່ຮູ້ເນາະ ບໍ່ຮູ້ ເຈົ້າມາຮອດຜູ້ສາວກໍບໍ່ຮູ້ວ່າຜູ້ສາວ ຄິດວ່າເມຍເຂົາ ຄົນຈະບໍ່ຮູ້ຈັກກັນຫັ້ນນະ ມາພໍ້ກັນໃໝ່ໆເນາະ ເຈົ້າ ເຈົ້າ ໂອ້ ວ່າຄົນຄັກນະ ເອົາມາໃສ່ກັນ ຜູ້ໜຶ່ງບໍ່ຮູ້ຜູ້ໜຶ່ງ ຜູ້ໜຶ່ງບໍ່ຮູ້ຜູ້ໜຶ່ງເນາະ ແມ່ນແຫຼະ ລາວບັດວ່າເຈົ້າໄປຫາຊື້ໝູ ເຈົ້າ ເຈົ້າບັດວ່າລາວເປັນເມຍຜູ້ອື່ນ ແລ້ວບໍ່ກ້າຖາມແມ່ນບໍ່ ກໍບໍ່ກ້າແຫຼະເນາະ ເນາະ ແມ່ນ ຂອງແນວໄປນັ່ງຢູ່ໃນບ່ອນໜ້າບ້ານລາວເນາະ ແມ່ນ ຫາໂທດແຕ່ວ່າມັນມີລົດຢູ່ຫັ້ນນະ ໂດຍ ໂດຍ ເຈົ້າເພິ່ນຍ່າງລົງພຸ້ນບາດນີ້ນະ ຕອນ ໄປຫາລາວ ເອີ ຕອນລາວ ລົງໄປຫາລາວ ລາວເປັນມາທາງຫຼັງເນາະ ແຊບເນາະ ຊຸບເຫັດເນາະ ຊຸບບັດແຊບໄປໜ້ອຍໜຶ່ງ ແກງບັດແຊບໄປໜຶ່ງ ໄດ້ຊົດນ້ຳ ແມ່ນແລ້ວ ແຊບໄປຄົນລະຢ່າງ ກິນຄັ້ງແລກນະນີ້ ເຮົາໄດ້ກິນປີນີ້ ບໍ່ທັນເຂົາໄປຫາໄປຂາຍ ເອີ ອັນນີ້ມັນອອກບ່ອນເຂົາບໍ່ໄດ້ໄປໃນສວນເຮົາເອງ ເອີ ບ່ອນເຂົາບໍ່ເຫັນນີ້ຊື່ ໃນສວນ ຄັນເຂົາເຫັນນີ້ ໂອ້ ບໍ່ໄດ້ກິນຊ້ຳ ໂອ້ຍ ອົດຫາ ຄັກປານຫຍັງແລ້ວ ພໍດີກິນນະເນາະ ພໍດີກຳລັງກິນນະ ຊ່ຳນີ້ນະ ປ້າ ໄດ້ກິນຊຸບເຫັດນີ້ ບໍ່ໄດ້ຄິດໃສ່ຜູ້ສາວນະວ່າຈັກໜ້ອຍ ເຈົ້າ ຄິດນະບໍ່ຈັກໜ້ອຍວ່າ ໂອ້ ກິນກັບຜູ້ສາວໄດ້ຊິຄັກເນາະ ຈະໄດ້ເວົ້າພື້ນກັນເນາະ ແມ່ນແລ້ວ ກິນໃຫ້ອີ່ມເນາະ ກິນໃຫ້ອີ່ມນະ. ບໍ່ ຕຳຈະເບິ່ງຜູ້ສາວ ເຮົາອີ່ມແລ້ວ ອ້າວ ເວົ້າກັນ ມາ ຕຳຈະເບິ່ງຜູ້ສາວນີ້ ກະວ່າມັກບໍ່ ຕຳຈະເບິ່ງຫາ ຈັ່ງວ່າ ເບິ່ງໜອນນີ້ ໜອນນີ້ ເອົາອອກແນ່ໜອນນີ້ ໜອນຈາກປາແດກບໍ່ ໜອນຈາກປາແດກແລ້ວ ໜອນນ້ອຍ ບໍ່ ຕຳຫາເບິ່ງຜູ້ສາວນີ້ ເຕັມ 100 ກິນໄດ້ອີ່ມ ເອີ ມັນກໍຊິແມ່ນລາວ ລາວກໍຍັງກ້າເວົ້າຊ່ຳວ່າມັກແລ້ວ ຄັນຜູ້ອື່ນຈັກເຂົາຊິວ່າມັກຫຼືບໍ່ມັກແຫຼະ ໃຜຊິກ້າເວົ້າວ່າມັກ ມັກເນາະ ແມ່ນ ເຂົາຈະວ່າ ມັກບໍ່ມັກເຂົາກໍເບິ່ງໄປເນາະ ເວົ້າໄປເນາະ ມັກບໍ່ມັກເຂົາ ງົວເຂົາຊວນ ງົວແນ່ນະ ເອີ ເຮົາບໍ່ໄດ້ປິດປະຕູ ຈຸບ ຈຸບ ເບິ່ງກ່ອນເດີ ເພິ່ນໄລ່ເດາະອອກກ່ອນ ອັດໄວ້ ຈັກໜ້ອຍມັນເຂົ້າມາ ດຽວເຂົາໄລ່ເຂົາເອງເນາະ ຈັກໜ້ອຍມັນຢາກຮູ້ ເຮົາບໍ່ໄດ້ປິດປະຕູ ຮູ້ຜູ້ເຈົ້າລາວຢູ່ ມານຳ ເຂົາໄລ່ແລ້ວ ເຂົາໄລ່ແລ້ວ ເອີ ນັ່ງ ນັ່ງ ລືມປິດປະຕູ ມັນເຫັນຫຍ້າເດ້ ຜູ້ຍິງບໍ່? ຜູ້ຍິງ ລູກພໍ່ບິມ ລູກພໍ່ບິມ ເອີ ເຮົາເບິ່ງ ເອີ ຍັງບໍ່ໄດ້ເອົາລົງນາບໍ່? ຍັງເອົາໄປລ້ຽງໃນນີ້ບໍ່? ເຂົາຍັງບໍ່ໄດ້ແລ້ວຄັກເດ້ ຈັກໜ້ອຍເຂົາກໍປ່ອຍ ກໍແມ່ນແຫຼະ ຜູ້ບໍ່ແລ້ວກໍບໍ່ແລ້ວ ເຂົ້າງານນັ້ນເດ້ ຈັກໜ້ອຍເຂົາກໍປ່ອຍ ປ່ອຍດອກ ບໍ່ປ່ອຍ ຈັກໜ້ອຍ ຈັກໜ້ອຍເຂົາກໍປ່ອຍເນາະ ເຈົ້າຄືກິນໜ້ອຍເຖາະ ອັນໃດ? ໂອ້ຍ ອີ່ມໃຜອີ່ມມັນຫັ້ນແຫຼະ ມີໜ້ອຍ ກິນຫຼາຍໆເລີຍ ໃຫ້ອ້ວນ ໃຫ້ໜ້າເຕັມ ໃຫ້ໜ້າຜູ້ສາວມັກນະ ລາວເປັນມັກສະເປັກລາວ ຄັກໄປຈັ່ງວ່າ ເຮົາຫັ້ນອີ່ມແລ້ວ ຂອບມົກຂອບໃຈຫຼາຍໆແຫຼະ ລ້ຽງໃຫ້ ລາວເວົ້າວ່າຄົນຫຼໍ່ກໍຫຼາຍ ລາວວ່າໄດ໋. ຮະ? ລາວເວົ້າວ່າຄົນຫຼໍ່ກໍຫຼາຍ ລາວວ່າຫາ ຫຼໍ່ກວ່າເຈົ້າກໍມີ ແຕ່ເຮົາບໍ່ມັກ ລາວວ່າ. ເດັກນ້ອຍກໍມີ ລາວວ່າ ເລ່ນລາວ ໄວລຸ້ນກໍມີໄດ໋ ໄປຈີບລາວ ລາວເວົ້າຫາ ເວົ້າຈະເປັນຕາຫົວເດ້ເນາະ. ເດັກນ້ອຍ ຜູ້ໃຫຍ່ ໄວລຸ້ນ ມີໝົດ ເພິ່ນວ່າ ມີເບິດລາວວ່າ. ຫາກບໍ່ມັກ ເພິ່ນວ່າ ເຫັນເຈົ້ານີ້ມັກຊະ ເພິ່ນວ່າ. ໂອ້ຍ ເວົ້າຈະເປັນຕາຫົວເລີຍລາວວ່າ. ໂອ້ ຄັກເລີຍ ເຈົ້າ. ໂອ້ ຄັກເລີຍ ເຫັນເຈົ້າແລ້ວມັກຊະ ເພິ່ນວ່າ. ໂອ້ຍ ວ່າ ມັນລາວເວົ້າຄັກເນາະ. ຟັງເບິ່ງບາດນີ້ ຈັກຊິແມ່ນຈັກມື້ ຈັກຊິໄດ້ໄປອີກບາດນີ້. ບາງຄົນສອງສາມມື້ ຈະໄປຫາລາວ ພຸ້ນແຫຼະ ໂທມາພຸ້ນແຫຼະ. ລາວທີມງານພຸ້ນແຫຼະ ໂທມາພຸ້ນແຫຼະ. ແມ່ນ ໄປຈາກເຮົາມັນກໍບໍ່ຄືເດ້ ບໍ່ມ່ວນເນາະ. ເອີ ຈະເອົາເຟສຜູ້ສາວເນາະ. ເອີ ຈະໂທໄປຄຸຍເອົາເນາະ. ແມ່ນແລ້ວ. ລາວເປັນບໍ່ມີໂທລະສັບ. ເອີ ຈະເອົາເຟສສາວແພງ ເພິ່ນລາວນອນນຳສາວແພງເດ້. ເອີ ລາວນອນກັບສາວແພງ. ໂອ້ ອຶ້ງຄັກ. ຜູ້ນັ້ນກໍມານອນເຮືອນເນາະ ສາວແພງຜູ້ນັ້ນ. ພໍ່ແມ່ນອນນາ. ເອີ ພໍ່ແມ່ນອນຢູ່ນາ. ມື້ນີ້ກໍບໍ່ມີຫຍັງ ອີ່ມແລ້ວເນາະ. ທ້າຍສຸດ ສຸດທ້າຍນີ້ບໍ່ມີຫຍັງ. ເຈົ້າ. ຊຸບເຫັດກັບແກງບໍ່ໝົດພີ່ນ້ອງ ຍັງແຊບ. ໂອ້ ມັນຫຼາຍ. ສະບາຍດີ ສະບາຍດີພີ່ນ້ອງ. ສະບາຍດີ. ພໍ່ໃຫຍ່ມີມານອນນຳມື້ນະ ໄປຫາຜູ້ສາວຈົນຕາເວັນຕົກດິນພີ່ນ້ອງ. ໂອ້ ສຸດຍອດເນາະ. ໄດ້ຈົບຄລິບສ່ຳນີ້ເດີ ບາຍບາຍ.